cheated, dreaded, nature, kitty, sagged, eh? Cause I just didn't dread your big tail, body shot, grimly. To quip your ladder, you need to be dead, you're the shot, jamme. One more, you're all the way, my chanta, lava, to root, to amme. Like the edge, soon that you like jamme. Hello， 妹妹啊，哇！这challenge奖励事件里边，今年就要变的，就是那个，然后有几年没有发生，啊，希望这么一回，明年的，不过今年也偏矮，少到呢，本来的委员他的，我们那个这么一嘛，作为讲的，第一个没跑呀，第二个接的，他会没有了，表现也是不赖，怎么样？好不赖，怎么样？这罗这罗也这challenge奖励事件，也通常的，这罗啊，你得到了啥啥的，比如啊，得到嘛事的啦，突然的你啊的，得啥别到嘛去了。 Challenge 奖励事情哟，这两双机比较好，怎么样？平安门玩吗？哎，玩。啊，平安门。那里吃汤圆。那里。就你们，他给没呢？哎，他给。这不不要的。 老杨了，老杨，他新来呀，他他，哎，他，他他，哎，第二的新，他新，他新，他他，他嘛那他，啊，嘿，哈，那弟弟毛弟弟阿里来了，阿里呢，阿里呢，阿里呢，阿里，第六位来了，弟弟弟弟嘛了，哈哈，毛里，好弟弟，他。 ชาวคุยเยาว์ชินเนี่ยเนี่ยเราตอนนี้ในไทยตัวเองมีว่าชีเอ็ดดีกับเจดีสองแล้วก็มาเรื่องพิเศษเยาว์ชินเนี่ยพิบัติเนี่ยเอาไว้แล้วก็มาเรื่องพิเศษในปีมาเลยเนี่ยบางเนี่ยอาจจะกูเนี่ยจะแต่งชีวิตพิเศษช่วยเราสร้างสิ่งเยอะๆเลยชาวเราวิ่งผู้คนมาพิบัติเนี่ยเราไปเดียร์เลยชาวเราดูไอ้บ่าวเยอะผู้คนจะมาเนี่ยอ๋อมาที่เราก็มาเรื่องพิเศษทำไมเอาเลยมาเรื่องดีเนี่ยชีเราเนาะเรื่องดีเนี่ยพิเศษอะไรด้วยเราไปดูกูเอง
Thank you.
ကျွန်တော်နေရာဖျားအပြန်လမ်းမှာတွေ့တယ်တဝဲရိုးရမုတ်ဆိုင်ကိုရောက်ခဲ့ပါသေးတယ်ဒီဆိုင်မှာတော့တဝဲရိုးရမုတ်ဖြစ်တယ်မုတ်အုံလေးနဲ့ခေါက်မုတ်ကိုရောင်းတာဖြစ်ပါတယ်မုတ်အုံလေးကတော့အုံနုံနဲ့မှုမွေးလေးနဲ့စားလို့အရင်ကောင်းပါတယ်။မုတ်အုံလေးကိုတကြာနှမ်းနှောင်းနဲ့တွဲဆိုင်ပူပြီးရတာရှိပါတယ်။အဲဆိုင်မှာတိချာဒီရောင်းနေရလဲတွေ့တော့ကျွန်တော်တော့တိချာဒီပါစားခဲ့ပါသေးတယ်။တဝဲမှာခေါင်းမုတ်ကိုရန်ကုန်မှာလုံးမဟုတ်ပဲနဲ့သူကအိုးချမ်းပဲနဲ့လုပ်တာပါပြီးတော့ခေါင်းမုတ်အပေါ်ကိုထဉ်ချည်ပြပြလေးဆန်းပြီးပဲအုံးတို့စရည်ထည့်ပြီးတော့လုပ်တာဖြစ်ပါတယ်ခေါင်းမုတ်ကိုတော့ကျွန်တော်ဆမ်းပြီးလုပ်ခဲ့ပါသေးတယ်။လုံးဝလည်းလွယ်ကူပြီးတော့စားလို့လည်းအရင်ကောင်းတယ်ဘဘွားကတော့မုတ်အုံလေးကိုစမ်းလို့ကြည့်တယ်။မုတ်အုံလေးကတော့ပထမမုတ်နေရည်လေးထက်ပြီးတော့အုံးနှုတ်ရည်လေးထက်အဖုံးအုပ်ခဏထားပြီးတော့ပူပူနွေးနွေးနဲ့
အရန်စားလို့ကောင်းတဲ့မုံအုံလေးရပါပြီခင်ဗျာ Okay, အခုကျွန်တော်နေရာလောင်းလုံမြို့မှာရှိတဲ့ဖိုးဖိုးကျောက်ကန်ကြီးကိုရောက်နေရဖြစ်ပါတယ်ပြလာတဲ့မျိုးငယ်တွေတဲ့ပြောချင်ရှာကြမယ်ဘဝမောများအားလုံးဝေးမှချမ်းသာလာပါသူတို့သွားမယ်လာတငယ်ချင်းစွန့်စားကြည့်လိုက်ကြမယ်ခက်ခဲတော့ရှိနေမယ်ဒါဟာပြောစရာကောင်းတယ်ဒီလိုချိန်တွေတဲ့ဘိုးချောက်ကန်းကြီးရဲ့ထူးခြားချက်ကတော့က
ကန်းကြီးတဲလေးတွေကဖြူဖွေးပြီးတော့တဲနုနုလေးတွေဖြစ်ပါတယ်။ကန်းကြီးကလည်းအကျယ်ကြီးပဲ။တဲနူလေးပေါ်လမ်းလျှောက်ပြီးကန်းစံတောင်တော့တော့တကယ်ကိုအရသာရှိပါတယ်ခင်ဗျာတော့ဟာတဲ့အရောင်ဆိုရလဲဖြူဖွေးပြီးတော့ပြောင်းထားလို့လေးနေတယ်သိပြီပါခဏကြာပြီးကျွန်တော်တို့ဖိုးဖိုးကြောက်ကြောင်တို့မှာတက်ပြီးတော့လေပင်လယ်ကမ်းကြီးရဲ့အလောက်ခန်းစားခဲ့ပါပြီ။ကြောက်တုံးကြီးပေါ်ကနေပင်လယ်ကြီးကိုလှမ်းကြည့်ရအရန်ကိုလှတာပဲ။ဖိုးဖိုးကြောက်ကမ်းကြီးမှာရှိတဲ့ဖိုးဖိုးကြောက်ကြောက်တုံးကြီးကတော့ရေတက်နေလို့မြောက်ခဲ့ပါဘူးခင်ဗျာ။
ပြလာတဲ့မျိုးငယ်တွေတဲ့ပြောစရာကြမယ်ဘဝမောများအားလုံးဝေးမှချမ်းသာလာပါသူစုတော်မယ်လာတဲ့ငယ်ချင်းစွန့်စားကြည့်လိုက်ကြမယ်ခက်ခဲThank you.
အားလုံးပဲမင်္ဂလာပါခင်ဗျာကျွန်တော်အခုရောက်နေတဲ့နေရာကတော့တဝယ်မြို့ကနေပြီးတော့မိုင်40ကျော်ဝင်းကျင်အကွာရုံးမှာရှိတဲ့တမိုင်းဝင်ရှင်ကိုရှင်နေတဲ့ကတစုအပေါင်းဖြစ်တဲ့မျက်ရှင်မော်ဖျားကိုရောက်နေရပြီဖြစ်ပါတယ်ခင်ဗျာကျွန်တော်လာရဲလမ်းမှာဆိုလို့ရှိရင်ဒါတောတောင်ထက်ထက်ကိုဖြတ်ရပြီးတော့ဒါပင်လယ်ပြင်ကြီးကိုလည်းခုဆိုလို့ရှိရင်မြင်တွေ့ရမှာဖြစ်ပါတယ်ခင်ဗျာလန်ခီကနည်းနည်းလေးဝေးမိမယ်လေဒါဒီဖျားကိုရောက်တဲ့အချိန်မှာဖျားရဲ့အေးအော်အသားကြောင့်ကျွန်တော်စိတ်ရောနှလုံးရောဒါအေးချမ်းသွားရပါတယ်ဒါကြောင့်မို့လို့ပရိသတ်ကြီးကိုလည်းကျွန်တော်နဲ့အတူတူမျက်ရှင်မော်ဖျားကိုလိုက်ပါဖူးမြော်ဖို့အတွက်ကိုဖိတ်ခေါ်ချင်ပါတယ်ခင်ဗျာကျွန်တော်မျက်ရှင်မော်ရောက်တဲ့အချိန်မိုးရီကအရင်ကိုကြွားနေပါတယမျက်ရှင်မော်ဖျားကိုတဝယ်မြို့ကနေလာမယ်ဆိုရင်3နာရီကျော်လောက်တော့ကြာပါတယ်။တဝယ်လောင်းလုံကားလမ်းမကနေ52မိုင်အကွာမှာတည်ရှိပြီးတော့ပင်လယ်ဝကရှင်မြော်တောင်ပေါ်မှာရှိနေရဖြစ်ပါတယ有人嘛说，三月节一个，那种马上抢到了都死了。
ပြောအောင်ပချက်ချီတယ်ရပါတော့ကျွန်တော်မျိုးတွေလည်းဆက်သွားလို့ရအောင်အေးပါအေးပါမင်းပြောလည်းဟုတ်ပါတယ်ဒါတော့စေးရင်းနဲ့ဆိုရင်ဒီလိုလာတော့အဆင်ပြေလောက်မင်းမဲ့ဖြစ်နိုင်မှာလည်းမဟုတ်မင်းမဲ့နေတာကိုယ်ကနေကိုယ်တက်တလုံးရအောင်ဘူးနော်ဟုတ်တယ်ဟုတ်တယ်အမဆက်သွားအောင်အေးအဲ့တော့ညစီတဲ့ဟုတ်ကဲ့အဆင်အောင Okay အခုဆိုလို့ရှိရင်တော့ကျွန်တော်နှစ်ယောက်လည်းမျက်ရှင်မော်ဖျားယူရို့ဖူးမြော်ဘူးပါပြီပြီးတော့ပိတ်သက်ကြီးကိုလည်းကျွန်တော်တို့တိကျလာမျက်ရှင်မော်ဖျားရဲ့တမန်းကြောင်းတွေကိုပြောပြပေးပြီးပါဆိုတော့ပိတ်သက်ကြီးကလည်းခြေနဲ့အားလိမ့်မယ်လို့ညွှန်လင်းမိပါတယ်ခင်ဗျာဟုတ်ပါတယ်ခင်ဗျာ Okay နောက်ထပ်ဆက်လက်ပြီးတော့ကျွန်တော်တို့တွေကဒဝယ်မြို့မှာရှိတဲ့ထင်ရှားတဲ့နောက်ထပ်တဏီယာတစ်ခုကိုထပ်သွားအောင်ပါဆိုတော့ပိတ်သက်ကြီးကလည်းကျွန်တော်တို့အတူလိုက်ခဲ့ဖို့ဖိတ်ခေါ်ကြပါတယ်ခင်ဗျာเนี่ยทีนี้งั้นเราตั้วแกเนี่ยตรอเว้ยเนาะอืมเว้ยมั้ยงาก็ตึกเป็นมั้ยเนี่ยหนูไม่ทราบอ่ะตะบาวาเตียยังตรอหล่ะไม่ดีป่าวงาแล้วอะไรเปียวตรออะไรวะเป็นมั้ยเนี่ยเราไม่กันซ้ายอกๆแล้วมันไม่ดีเนาะอะคือเราเปลี่ยนแล้วเปลี่ยนยอกล่ะมันไม่ดีนี่มาอีมาเป็นมั้ยน่ะดิบาท้าละรอสิซ้ายอย่าดิบามาบาอย่าแล้วมาแล้วขอได้ไม่มาเนาะมาซ้ําไม่ได้เช่นပါရီကောင်းလဲမှာအေးရလလမိုးတယ်ရှိတယ်ပြင်ရှမ်းမိုးတည်တယ်ရှိတယ်ဟာရိုးရချင်းတို့ပေါ့နော်အဲ့ဒါတွေလည်းရှိတယ်ကိုပြည့်ပြည့်လို့ပါတယ်ငါတို့ရှမ်းမိုးမီတုံးစိတ်ဝင်စားအဲ့ဒါစားတယ်ဟုတ်ငါတို့ train စားလိုက် for China main တော့အဲ့ဒါ train စားတယ်နော်အဲ့ဒါလေးရိုးရချင်းတို့ဟုတ်အဲ့ဒါတပွဲတော့မြင်အထွေးပါးစားတယ်အဲ့ဒါဟုတ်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 ကြာဟုတ်တာပဲမင်းတော့မှားအမှားပြီးလို့ရှိရင်တော့ဘာကြီးပါလဲဆိုတော့တေချာမှတ်ထားအောင်ဒါမိမာတော့ငါတို့ဖြစ်ပါသေးလားตุ๊กเว้ยเปลี่ยนไงล่ะกัวตี้ล่ะโหดีโลผิดตัวละตี้ล่ะอย่ามาแมทท่าอืมอ๋อดีบงในไหนส่วนเนาะเอาวันละเมียที่เราย่อมมาเนี่ยเนาะอ่าดีมิชั่นมาเราตะเกลอชุ้งแห่เนาะเราอะคือบัดเจ็ตเนี่ยส่วนวันละเมียที่เราย่อมดีอ่ะวันละเมียมาถัดไปแล้วชุ้งแห่ส่วนเนาะย่อมไอ้นี้นี่เปลี่ยนไอ้เปลี่ยนไอ้เปลี่ยนให้มันเก่งชื่ออืมย่อมนี้เนี่ยนี้นี่เปลี่ยนไล่ไอ้
จาล้ําดิเนาะเออจาแล้วจาแล้วครับยากอยากอืมแชมป์หมดอย่างรู้แล้วเหรอเออแล้วไม่ทราบเลยแม้ทุจันโอเคอ๋อทําไมเราอย่างนี้ไม่ได้แหละง่ายอยู่อ๋อแชมพูดีเนี่ยสมมุติอ๋ออ่ะง่ายกูง่ายฮะแล้วแชมพูดีเนี่ยค่ะยูเจมูดีกันอ๋อหายเนเน่ซ่าอ่าฮะโอ้แชมพูดีอ่าแชมพูดีก็ยูเจมูดีก็เลยอ๋อหรอดีเลยเนมันฉีกเอาฉีกเอาไปเจอฉีกเอาได้คงไม่ละฉีกเอาน้ำมาถ้าว่างี้อ่ะไม่รู้ดิเนี่ยรู้ไงเอาฉะไรฉะดาฉะดาครับพี่เนี่ยแชมป์เลยครับซาลูก็ก้าวหนีอ่ะถ้าก้าวไปตรงไหนเนาะอืมนะอုံหนูจะตาอုံหนูซ้อมคู่กับพี่อ่ะครับพี่อ๋อแชมป์ดิอืมไอ้อย่างนี้อืมอืมอืมเจ้าไปลงเจ้าไปลงเนี่ยมาดูอ่าเมียเลยมิชชั่นเนาะทุกทีอ่ะลามล่ะงาไม่ก็ผิดเปียวอ่ะดิว่าไม่รู้ดิที่มิชชั่นเปลี่ยนลาไปลงเปลี่ยนอะไรแล้วมาอะไรวะเนี่ยแหละมีแค่มัดเท้าเจ้าเอ้ยเมียเนี่ยเมียเนี่ยแล้วซะแล้วมัดเท้าเอ้ยตะไคร้เนี่ยเปลี่ยนลงแล้วเนาะมาจัดตาจัดตาเพื่อที่จะติ่งติ่งมาซาวจ้ะเนี่ยเนาะอ๋อยูดีได้นี่อ่าเดี๋ยวซ่าเลยไปทีนะปิงอ่ะเนี่ยมีเนาะแล้วเนี่ยไล่ไปซ่าขึ้นไหนก็เพลอืมก้าวล่ะก้าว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 เนี่ยเออวะโอโน่เนี่ยนี่ถอดเลยอืมคือง้าหิเนี่ยง้าตีลี่ล่ะก่อนก็เพลแล้วมันอยู่ป่ะเนาะเออง้าตีลี่อ่ะง้าเพลอ่ะเดี๋ยวมันดีๆงั้นนี่ดูเลยป่ะอ่ะลีเนี่ยก็ตะควาลีเลยอืมดาติมุติมุ่นฉินล่ะดิติมุ่นฉินเลยดิใครเพ่ซ่าดิมาเป้ดิเพ่ซ่าไอ้ทีมาจ่อทะเม็นตอกวะเนาะตุยอ่ะทะเม็นตอกเอาทะเม็นมาซ่าแล้วมาซ่าแล้วไม่เสียอืมเนี่ยมีก้องเพ่ก้องอืมเจ็ดตาพอตาเนี่ยล่ะเจ็ดตาเจ็ดตามีอยู่จ้องเนี่ยป้องซ่าไอ้ยังกองนั่นเนาะเข้ากองอืมก็ลงเยอะเนี่ยแน่หรอวะอืมอะไรวะพวกนู้นขอไปเลยแน่เลยอ่ะเนาะแม่นี่อย่างงาให้อืมกองเหรออืมใช่แจ้งอ่ะอะไรอ่ะก็จะเสร็จตรงนี้เนาะอือตะเวนขึ้นอ่ะตะเวนขึ้นอ่ะตะเวนขึ้นอ่ะลูกขึ้นดิเออขึ้นขึ้นโอเคได้มั้ยซ่าเนี่ยอายุดีจะซ่าไม่มีอะไรอ่ะแค่อ่ะชื่อชื่อประกาศโกซ่ามาเนี่ยเวลาโกซ่าอ่ะก็บอกแล้วไม่ต้องไอ้ยื่นด้วยอืมมายื่นเลยไม่ทำมายื่นเลยมั้งดีที่กี่ยงเนี่ยดีที่กี่ยงอ่ะก้องเลยซีย่างก้องเลยซ่าเจ้าแก่ตัวมาเลยก็ก้องเลยซ่าเลยซ่ามีซ่ามีซ่าดีที่กี่ยงบ้าบ้าบ้าเนี่ยเอาไหมดีที่กี่ยงเราตีบาเลยตีบาเลยโอเคอืมมาดาบาเยอะเลยตีอยู่เยอะเดี๋ยวตีอยู่เยอะเลยบาก้องเลยซ่าเลยโอ้ยาดาจีบาก้องก้องเลยยาดาก้องเลยนี่หรอก้องตาจีตาจีไปแต่เกมไม่อยู่ตาจีนี่ชอบกูยังไงแต่เกมไม่อยู่ตาจีไม่อยู่เนี่ยเราอยู่ดีไปช่วยแซมมงดีไปช่วยนะอ๋ออะสาจีตะแกเนียวจุ๊บแกผมพาได้วะ
ီစားခဲ့တယ်ခံစားချက်တင်နေတွေ့ကြုံတဲ့ထဲဘာလို့ရှာတွေ့မလဲတို့ကွဲပြားလာတဲ့မျိုးငယ်တွေတဲ့ပြောစရာချမ်းမယ်ဘဝမောများအလုံးဝေးမှချမ်းသာလာပါသူတို့သွားမယ်လာတငယ်ချင်းစွန်စားချိလိုက်ချမ်းမယ်ခက်ခဲလို့ရှိနေတယ်ဒါဟာပြောစရာကောင်းတယ်ဒီလိုချိန်တွေနဲ့ပြန်မရပဲမတရားနဲ့မမောရရှိစမ်းမယ်လာပါကျွန်တော်တို့အပြင်မှာတော့တဝယ်မြို့ရဲ့အနီးဆုံးကမ်းကြီးဖြစ်တဲ့မောင်မကန်ကမ်းကြီးမှာညနေနေဝင်စီးစားလေးကိုကြည့်ရင်းနဲ့ကျွန်တော်တို့ရဲ့တနေ့တာလေးကိုကုံဆုံးလိုက်ပါရခင်ဗျာဘာဝါလာဆန်းကြောင်တော့တောင်းဝေးတဲ့ငေးမောခဲ့ရတဲ့လူမျိုးတိုင်းရင်သားပေါင်းစုံတွေနဲ့လူရှင်ကလက်တွေ့တို့ကွဲပြားလာတဲ့မျိုးငယ်တွေတဲ့ပြောစရာချမ်းမယ်ဘဝမောများအားလုံးဝေးမှချမ်းသာလာပါသူတို့သွားမယ်လာတငယ်ချင်းစွန်စားချလိုက်ချမ်းမယ်ခက်ခဲလို့ရှိနေမယ်ဒါဟာပြောစရာကောင်းတယ ကျွန်တော်ခုရောက်နေတဲ့နေရာကတော့ဒါတဝယ်မြို့ကိုရောက်တာနဲ့တောရောက်ဖူးမြို့အတင်းနဲ့ဖျားရည်တွေကတစုပေါင်းဝင်ဖြစ်တဲ့ရှေးဟောင်းသမိုင်းဝင်မြို့ရဲ့ဖျားကိုရောက်ရှိနေတာဖြစ်ပါခင်ဗျ။မော်ဒန်ငယ်တော့နေလို့ရတယ်။မော်ဒန်ငယ်ပြင်တော့နေလို့ရမရှင်ရှိမှာဖြစ်တယ်။ဒီမှာနိုင်မီရောခေါင်းတိုင်းပေါ်တယ်။တင်မရှင်ရောက်လာပြီ။ဟမ်မရှင်မရှင်။တီတီ။ဒါနိုင်လို့ရှင်အချင်းရတော့တနာရွေးရတာဖြစ်ပါတယ်။မနဲ့ပါရမယ်။ဟုတ်ပါမနဲ့ပါ။ဒါလေးပဲကြည့်